ᱪᱮ ᱯᱨᱚᱵᱷᱩ ᱨᱮ ᱫᱩᱞᱟᱹᱲ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ, ᱯᱨᱚᱵᱷᱩ ᱡᱤᱥᱩ ᱱᱩᱛᱩᱢ ᱛᱮ ᱟᱯᱮ ᱢᱟᱱᱠᱚ ᱟᱹᱞᱤᱧᱟᱜ ᱭᱩᱴᱩᱵᱽ ᱪᱮᱱᱮᱞ ᱠᱤᱥᱳᱨ ᱵᱟᱭᱵᱮᱞ ᱢᱮᱥᱮᱧᱡᱟᱨ ᱞᱤᱧ ᱮᱞᱟ ᱫᱟᱨ ᱟᱯᱮ ᱛᱟᱱᱟ᱾ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ, ᱥᱚᱵᱮᱱ ᱱᱮᱞᱛᱟᱱ ᱦᱩᱰᱤᱝ ᱢᱟᱨᱟᱝ ᱵᱟᱹᱣ ᱩᱸᱰᱤ ᱢᱤᱥᱤᱠᱚ, ᱥᱚᱵᱮᱱ ᱠᱚ ᱡᱤᱥᱩ ᱱᱩᱛᱩᱢ ᱨᱮ, ᱥᱚᱨᱵᱚᱥᱨᱮᱥᱴᱷ ᱱᱩᱛᱩᱢ ᱨᱮ ᱤᱵᱤᱞ ᱥᱤᱵᱤᱞ ᱡᱚᱦᱟᱨ᱾ ᱭᱟ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ, ᱢᱟᱨᱮᱱ ᱫᱚ ᱛᱤᱥᱤᱝᱮ ᱟᱫᱷᱭᱟᱱ ᱠᱮ ᱟᱧ ᱟᱭᱟᱨ ᱯᱟᱧ ᱛᱮᱨᱥᱟᱭ ᱛᱟᱱᱟ᱾ ᱟᱯᱮ ᱢᱟᱱ ᱠᱚ ᱴᱩᱸᱰᱩ ᱥᱟᱱᱛᱮ ᱱᱮ ᱥᱟᱸᱫᱮᱥ ᱟᱭᱩᱢᱮᱯᱮ᱾ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ, ᱵᱟᱜᱮ ᱵᱟᱜᱮ ᱠᱮᱛᱮ ᱟᱸᱰᱚᱯᱮ ᱱᱮᱞᱮᱭᱟ᱾ ᱭᱟ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ, ᱪᱤᱱᱟᱜ ᱪᱤ ᱱᱤᱭᱟ ᱯᱚᱨᱢᱮᱥᱣᱚᱨᱟᱜ ᱵᱟᱪᱟᱱ ᱛᱟᱱᱟ᱾ ᱡᱟᱫᱤ ᱟᱯᱮ ᱢᱟᱱ ᱠᱚ ᱛᱟᱜᱨᱮ ᱱᱮᱞ ᱛᱮᱭᱟᱜ ᱥᱚᱢᱚᱭ ᱵᱟᱹᱱᱩᱜᱼᱟ, ᱮᱱᱨᱮᱫᱚ ᱟᱞᱚᱯᱮ ᱱᱮᱞᱟ᱾ ᱟᱯᱮ ᱢᱟᱱ ᱠᱚ ᱪᱤ ᱢᱤᱛᱮᱝ ᱥᱚᱢᱚᱭ ᱯᱮ ᱱᱟᱢᱮᱭᱟ, ᱮᱱ ᱢᱤᱛᱮᱝ ᱵᱩᱜᱤ ᱞᱮᱠᱟᱛᱮ ᱱᱮᱞᱮᱯᱮ᱾ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ, ᱥᱮᱱᱚᱜ ᱮᱱ ᱫᱤᱯᱤᱞᱮᱝ ᱟᱵᱩ ᱢᱟᱱ ᱠᱚᱵᱩ ᱱᱮᱞᱮ ᱴᱟᱭᱠᱤᱱᱟ ᱫᱤᱥᱩᱢ ᱨᱮᱭᱟᱜ ᱥᱩᱠᱩ ᱚᱸᱰᱚᱜ ᱨᱟᱸᱥᱟ ᱵᱟᱸᱥᱟ ᱵᱤᱥᱚᱭ ᱨᱮ᱾ ᱟᱵᱩ ᱱᱮ ᱫᱤᱥᱩᱢ ᱨᱮ ᱵᱩ ᱱᱮᱞ ᱞᱮ ᱨᱮᱫᱚ ᱦᱚ ᱠᱚ ᱱᱮ ᱦᱚᱢᱚ ᱥᱩᱠᱩ ᱞᱟᱹᱜᱤᱫ ᱪᱤᱱᱟᱜ ᱪᱤᱱᱟᱜ ᱠᱚ ᱨᱤᱠᱟᱹᱭ ᱛᱟᱱᱟ᱾ ᱚᱠᱚᱭ ᱫᱚ ᱯᱚᱨᱚᱵᱽ ᱯᱩᱱᱟᱹᱭ ᱥᱮᱱᱚᱜ ᱛᱟᱱᱟ, ᱚᱠᱚᱭ ᱫᱚ ᱯᱷᱤᱞᱤᱢ ᱦᱚᱞ ᱮ ᱥᱮᱱᱚᱜ ᱛᱟᱱᱟ, ᱚᱠᱚᱭ ᱫᱚ ᱠᱞᱟᱵᱽ ᱮ ᱥᱮᱱᱚᱜ ᱛᱟᱱᱟ, ᱚᱠᱚᱭ ᱫᱚ ᱭᱟᱛᱨᱟ ᱛᱮ ᱥᱮᱱᱚᱜ ᱛᱟᱱᱟ᱾ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ, ᱱᱤᱭᱟ ᱠᱚᱨᱮ ᱟᱵᱩ ᱦᱚ ᱠᱚ ᱥᱩᱠᱩ ᱵᱩ ᱨᱟᱸᱥᱟ ᱵᱟᱸᱥᱟ ᱵᱩ ᱱᱟᱢ ᱛᱟᱱᱟ᱾ ᱟᱸᱰᱚ ᱵᱩ ᱱᱮᱞ ᱞᱮ ᱨᱮᱫᱚ ᱚᱠᱚᱱᱤᱡ ᱨᱮᱸᱜᱮᱡ ᱢᱮᱱᱟᱭᱮ, ᱵᱤᱛᱤ ᱥᱟᱛᱤ ᱠᱚ ᱯᱩᱨᱮ ᱵᱟᱹᱱᱩᱜᱼᱟ, ᱯᱚᱭᱥᱟ ᱴᱟᱠᱟ ᱵᱟᱹᱱᱩᱜᱼᱟ, ᱤᱱᱤᱡ ᱫᱚ ᱨᱟᱸᱥᱟ ᱵᱟᱸᱥᱟ ᱠᱟᱭ ᱫᱟᱹᱭᱤᱛᱱᱮ᱾ ᱪᱤᱱᱟᱜ ᱪᱤ ᱟᱭ ᱛᱟᱜᱨᱮ ᱢᱤᱭᱮᱝ ᱴᱟᱠᱟ ᱯᱚᱭᱥᱟ ᱵᱟᱹᱱᱩᱜᱼᱟ, ᱪᱤ ᱟᱭ ᱥᱟᱱᱤᱝ ᱦᱚᱱᱚᱨ ᱠᱮᱱᱛᱮ, ᱪᱤ ᱯᱤᱨᱠᱮᱞ ᱱᱮᱞ ᱠᱮᱛᱮ, ᱟᱭ ᱚᱯᱮᱨᱟ ᱱᱮᱞ ᱠᱮᱛᱮ ᱠᱟᱜ ᱨᱟᱸᱥᱟ ᱫᱟᱹᱭᱤᱛᱱᱮ᱾ ᱟᱸᱰᱚ ᱫᱤᱥᱩᱢ ᱨᱮ ᱵᱩ ᱱᱮᱞ ᱞᱮ ᱨᱮᱫᱚ ᱦᱚ ᱠᱚ ᱪᱤ ᱢᱤᱭᱮᱝ ᱜᱮ ᱯᱚᱭᱥᱟ ᱴᱟᱠᱟᱱ ᱠᱚ ᱟᱠᱚᱣᱟᱜ ᱥᱩᱠᱩ ᱨᱮ ᱟᱠᱚᱣᱟᱜ ᱨᱟᱸᱥᱟ ᱵᱟᱸᱥᱟ ᱛᱮ ᱛᱟᱭᱚᱜ ᱞᱟᱹᱜᱤᱫ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ ᱱᱮ ᱫᱤᱥᱩᱢ ᱨᱮᱭᱟᱜ ᱪᱤᱱᱛᱟᱹ ᱪᱤ ᱩᱲᱩᱭ ᱛᱮ ᱦᱟᱨᱫᱚᱜ ᱞᱟᱹᱜᱤᱫ ᱟᱠᱚ ᱢᱟᱱ ᱠᱚ ᱵᱩᱱᱩᱞ ᱨᱮᱭᱟᱜ ᱥᱩᱭ ᱠᱚ ᱤᱫᱤᱭ ᱛᱮᱱᱮ᱾ ᱟᱵᱩ ᱢᱟᱱ ᱠᱚ ᱮᱱ ᱛᱟᱢᱱᱮᱞ ᱨᱮᱵᱩ ᱱᱮᱞᱮ ᱛᱟᱱ ᱜᱮᱭᱟ, ᱵᱩ ᱱᱮᱞ ᱞᱮᱫ ᱜᱮᱭᱟ, ᱪᱤ ᱮᱱ ᱫᱩᱥᱴ ᱥᱟᱭᱛᱟᱱ ᱡᱚ ᱮᱱᱟ ᱠᱚ ᱪᱟᱞᱟᱣᱮ ᱛᱟᱱᱟ᱾ ᱟᱸᱰᱚ ᱱᱮᱞ ᱫᱟᱭᱮ ᱵᱩ ᱢᱮᱱᱰᱚ ᱥᱩᱭᱤᱱ ᱛᱮᱱᱮ ᱛᱤᱨᱮ, ᱮᱱᱟ ᱫᱚ ᱵᱩᱱᱩᱞ ᱨᱮᱭᱟᱜ ᱥᱩᱭ ᱛᱮᱱᱮ᱾ ᱟᱸᱰᱚ ᱮᱱᱟᱛᱮ ᱥᱩᱭ ᱠᱮ ᱱᱚᱜ ᱨᱮ ᱟᱡ ᱮ ᱵᱟᱹᱬᱤᱭᱮ ᱟᱫᱟᱭ ᱛᱟᱱᱟ᱾ ᱟᱡ ᱮ ᱡᱟᱱ ᱩᱲᱩᱜ ᱠᱟ ᱦᱩᱡᱩᱜ ᱛᱮᱱᱮ᱾ ᱟᱸᱰᱚ ᱵᱩ ᱱᱮᱞ ᱞᱮ ᱨᱮᱫᱚ ᱚᱠᱚᱭ ᱫᱚ ᱤᱞᱤ ᱟᱨᱠᱤ ᱱᱩᱠᱤᱭᱟᱛᱮ ᱠᱚ ᱵᱩᱱᱩᱞ ᱞᱮᱱ ᱛᱟᱱᱟ ᱠᱚ᱾ ᱟᱸᱰᱚ ᱮᱱᱟᱨᱮ ᱪᱮᱱᱟᱜ ᱦᱚᱵᱟᱣᱜ ᱛᱟᱱᱟ ᱪᱤ ᱱᱩ ᱵᱩᱞ ᱠᱮᱱᱮᱛᱮ ᱟᱠᱚ ᱟᱱᱴ ᱥᱟᱱᱴ ᱠᱟᱡᱤ ᱠᱚᱠᱚ ᱠᱟᱡᱤ ᱵᱟᱭᱟ᱾ ᱚᱠᱚᱱᱟᱜ ᱩᱪᱤᱛ ᱵᱟᱹᱱᱩᱜᱼᱟ, ᱫᱚᱨᱠᱟᱨ ᱵᱟᱹᱱᱩᱜᱼᱟ, ᱵᱩᱜᱤᱱᱮ ᱵᱟᱹᱱᱩᱜᱼᱟ, ᱮᱱᱟ ᱠᱚᱠᱚ ᱠᱟᱡᱤ ᱵᱟᱭ ᱛᱟᱱᱟ᱾ ᱟᱸᱰᱚ ᱯᱚᱨᱚᱵᱽ ᱯᱩᱱᱟᱹᱭ ᱠᱚᱨᱮ ᱵᱩ ᱱᱮᱞ ᱞᱮ ᱨᱮᱫᱚ ᱮᱱᱛᱟᱜ ᱨᱮ ᱥᱮᱯᱮᱱ ᱦᱟᱯᱱᱩᱢ ᱠᱚ ᱢᱮᱱᱰᱚ ᱮᱴᱟᱜ ᱱᱤᱞᱚ ᱟᱠᱚ ᱢᱟᱱ ᱠᱚ ᱜᱟᱞᱟᱛ ᱥᱚᱢᱵᱚᱱᱫᱷ ᱠᱚ ᱨᱤᱠᱟᱹᱭ ᱛᱟᱱᱟ᱾ ᱟᱣᱨᱤ ᱟᱱ ᱫᱤᱱ ᱛᱮᱜᱮ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ ᱱᱮᱱ ᱫᱤᱥᱩᱢ ᱨᱮᱭᱟᱜ ᱥᱩᱠᱩ ᱨᱟᱸᱥᱟ ᱨᱟᱥᱤᱠᱮ ᱫᱚ ᱟᱵᱩ ᱚᱠᱚᱱ ᱯᱟᱛᱮ ᱤᱫᱤᱵᱩ ᱛᱮᱱᱮ᱾ ᱱᱮᱭᱟ ᱟᱵᱩ ᱢᱟᱱ ᱠᱚ ᱵᱩᱜᱤ ᱞᱮᱠᱟᱛᱮ ᱪᱤᱨᱜᱟᱹᱞᱮ ᱛᱮᱭᱟᱜ ᱫᱚᱨᱠᱟᱨ᱾ ᱦᱟᱜᱟ ᱟᱸᱰᱚ ᱢᱤᱥᱤᱠᱚ, ଦିସୁମ୍ ରେୟାଃ ରାଁସା ବାଁସା ଆମେଃ ଇଦି ଡୁବୁଇଃ ମିଆଁ। ୟା ହାଗା ଆଣ୍ଡୋ ମିଶିକୋ, ତିସିଙ୍ଗେ ସନ୍ଦେଶ ବିଷୟ ଏଟାଃ ହାନାଟିଙ୍ଗ୍ ଆପେମାନକୋᱧ କାଜିଏପେ ତାନା। ଆଣ୍ଡୋ ମିଶେ ତିସିଙ୍ଗେ ବିଷୟକେ ଆପେମାନକୋᱧ କାଜି ଉଦୁବେପେ ତାନା। ଦିସୁମ୍ ରେୟାଃ ରାଁସା ବାଁସା ଆମେଃ ଇଦି ଡୁବୁଇଃ ମିଆଁ। ଏନା ଦୋ ଚିଲିକେତେ ନେ ଦିସୁମ୍ ରେୟାଃ ଅକନାକୋ ରେ ଆବୁମାନକୋ ସୁକୁ ରାଁସା ବୁ ନାମ୍‌ବା ତାନା। ଏନା ଅକନ୍ ପାତେ ଇଦିବୁ ତେନେ, ନେୟା ବୁଗି ଲେକାତେ ଆବୁମାନକୋ ଧରମ୍ ପୁଥି ତେବୁ ନେଲ୍ ନାମିଆଁ। ହାଗା ଆଣ୍ଡୋ ମିଶିକୋ, ଆବୁମାନକୋ ନେ ଦିସୁମ୍ ରେୟାଃ ଚିମିୟେଙ୍ଗେ ନାସା ମେନାଃ, ବୁନୁଲ୍ ମେନାଃ, ରାଁସା ବାଁସା ମେନାଃ, ଆୟୁବ୍ ପୁଥି 1 ପର୍ବ 14, 15 ଵାକ୍ୟ ରେବୁ ନେଲେ ରେଦୋ, ଏନ୍ତାଃରେ ଅଲାକାନା, ଇମିନ୍ ରିୟୋ ଆଲେ ତାଃଏତେ ନାମେ, ଆମାଃ ହରା ସାରି କାଲେ ସାନାଙ୍ଗ୍ ତାନା, ମେନ୍ତେ ପାରମେଶ୍ଵର୍‌କୋ କାଜିଏଇ ତେନେ। ହାଗା ଆଣ୍ଡୋ ମିଶିକୋ, ନେ ଭୌତିକ ସଂସାର ରେୟାଃ, ଦିସୁମ୍ ରେୟାଃ, ଯଦି ଆବୁମାନକୋବୁ ନେଲେ ରେଦୋ ଏନ୍ ହକୋ ଚିନାଃକୋ ମେନେତାନା, ଇମିନ୍ ରିୟୋ ଆଲେ ତାଃଏତେ ନାମେ, ଆମାଃ ହରା କାଲେ ସାରିତେନେ ମେନ୍ତେ ପାରମେଶ୍ଵର୍‌କୋ କାଜିଏଇ ତେନେ। ନେ ଦିସୁମ୍ ରେ ବୁଲେୱାକାନ୍‌କୋ ଏନ୍‌କୋ ପାରମେଶ୍ଵର୍‌କୋ ବାଗିଇ ତେନେ। ଏନ୍ ଜୀବ୍‌ତେନ୍ ପାରମେଶ୍ଵର୍ ଅକନିଃ ଚି ନେ ଦିସୁମ୍ ସବେନାଃ ବାବାଇନିଃ ପାରମେଶ୍ଵର୍ ତାନାଏ। ଏନ୍‌କୋ କାଜିଇ ତେନେ ଚି ଆଲେ ତାଃଏତେ ସେନଃମେ। ପାରମେଶ୍ଵର୍‌କୋ କାଜିଇ ତେନେ, ଆଲେ ତାଃଏତେ ସେନଃମେ। ଆଲେମାନକୋ ଆମାଃ ହରା ରେୟାଃ ଜ୍ଞାନ୍ କାଲେ ସାନାଙ୍ଗ୍ ତାନା। ଆଲେ ଆମ୍‌କେ କାଲେ ଚିର୍ଗେଲ୍ ସାନାଙ୍ଗ୍ ତାନା ମେନ୍ତେ ପାରମେଶ୍ଵର୍‌କୋ କାଜିଇ ତେନେ। ନାଃ ଆବୁମାନକୋ ଚିମିୟେଙ୍ଗ୍ ଭକ୍ତି ରେୟାଃ ବିଷୟ ରେବୁ କାଜିଲେକରେ ମେନେୟାକୋ ୟେଶୁ ଧର୍ମୀ ହମ୍ ବାଇନ୍ ତେନେ, ୟେଶୁ ପାରମେଶ୍ଵରମ୍ ସେବା ସାଡ଼ା ତାନା, ଆଲେ ଦୋ କାଲେ ସେବା। ୟା ପାରମେଶ୍ଵରାଃ ବିଷୟରେ ଗଲତ୍ ବିଚାର୍ ଉଡ଼ୁଃକୋ ମେନାଃ। ହାଗା ଆଣ୍ଡୋ ମିଶିକୋ, ଏନ୍ ଲେକାତେ ନେ ଦିସୁମ୍ ରେୟାଃ ରାଁସା ବାଁସା ରେ ତାୟୋଃତାନ୍ ହକୋ ପାରମେଶ୍ଵର୍‌କୋ ବାଗିଇ ତେନେ। ଆକୋମା ଏନ୍ ପାରମେଶ୍ଵର୍ ଯୋ ଅବିନାଶୀ ପାରମେଶ୍ଵର୍ ତାନାଏ, ଜୀବ୍‌ତେନ୍ ପାରମେଶ୍ଵର୍ ତାନାଏ, ଇନିଃକେ ସେବା ସାଡ଼ା କାକୋ ସୁକୁ ସାନାଙ୍ଗ୍ ତାନା। ହାଗା ଆଣ୍ଡୋ ମିଶିକୋ, ଆଣ୍ଡୋ 15:15 ରେବୁ ପାଡ଼ାଅ ରେଦୋ ଅଲାକାନା, ଆବୁ ସୁସାରି ନାଙ୍ଗ୍ ସବେନ୍ ପେଆନ୍‌ନିଃ ଅକଏ ତାନିଃ, ଇନିଃବୁ ବିନ୍ତି ରେଦୋ ଚିକେନ୍ ଜୋବୁ ନାମେୟାକୋ ମେନେତାନା। ହାଗା ଆଣ୍ଡୋ ମିଶିକୋ, 15 ଵାକ୍ୟରେ ସାପା ସାପା ଅଲାକାନା, ନେକୋ ମେନେତାନାକୋ ଚି, सर्वशक्तिमान कौन है? ଅକଏ ପେଆନା? ହାଗା ଆଣ୍ଡୋ ମିଶିକୋ, हम उसकी सेवा करें। ଆଞ୍ଜ ଇନିଃ ସେବା। ଆବୁ ସୁସାରି ଲାଗିଦ୍ ସବେନ୍ ପେଆନ୍‌ନିଃ ଅକଏ ତାନିଃ? ନେ ଦିସୁମ୍ ନେୟା କା ଆଦାନା। ସବେକଏତେ ପେଆନ୍ ପାରମେଶ୍ଵର୍ ଆପେୟାଃ ᱥᱟᱵᱫᱛᱮ, ᱦᱚ ᱥᱟᱵᱫᱛᱮ ᱡᱚ ᱚᱠᱚᱱᱟ ᱠᱚ ᱢᱮᱱᱮᱜᱼᱟ, ᱮᱱᱟᱛᱮᱧ ᱠᱟᱡᱤ ᱞᱮ ᱫᱚ ᱥᱤᱝ ᱵᱚᱸᱜᱟ ᱟᱞᱮ ᱥᱩᱥᱟᱹᱨᱤ ᱞᱟᱹᱜᱤᱫ ᱥᱚᱵᱮᱱ ᱯᱮ ᱟᱱᱤ ᱥᱤᱝ ᱵᱚᱸᱜᱟ ᱫᱚ ᱚᱠᱚᱭ? ᱦᱟᱜᱟᱸᱰᱚ ᱢᱤᱥᱤᱠᱚ᱾ ᱤᱱᱤᱜ ᱠᱮ ᱠᱟᱠᱚ ᱪᱤᱨᱜᱟᱹᱞ ᱥᱟᱱᱟᱝ ᱛᱟᱱᱟ, ᱤᱱᱤᱜ ᱵᱩ ᱵᱤᱱᱛᱤ ᱨᱮᱫᱚ ᱪᱤᱠᱮᱱ ᱡᱚ ᱵᱩ ᱱᱟᱢᱮᱭᱟ ᱢᱮᱱᱛᱮ ᱠᱚ ᱠᱟᱡᱤ ᱛᱟᱱᱮ᱾ हम उससे प्रार्थना करेंगे तो क्या फल होगा? ᱦᱟᱜᱟᱸᱰᱚ ᱢᱤᱥᱤᱠᱚ᱾ ᱫᱤᱥᱩᱢ ᱨᱮ ᱨᱟᱸᱥᱟ ᱵᱟᱸᱥᱟ ᱨᱮ ᱵᱩᱞᱟᱹᱣ ᱟᱠᱟᱱ ᱠᱚ ᱱᱮᱠᱟ ᱠᱚ ᱢᱮᱱᱮ ᱛᱟᱱᱟ, ᱟᱞᱮ ᱫᱚ ᱠᱟᱞᱮ ᱥᱮᱣᱟ, ᱟᱞᱮ ᱡᱤᱥᱩ ᱢᱟᱥᱤ ᱨᱮᱞᱮ ᱵᱤᱥᱣᱟᱥ ᱨᱮ ᱪᱤᱠᱮᱱ ᱞᱟᱵᱷ ᱦᱚ? ᱟᱞᱮ ᱫᱚ ᱢᱩᱱᱩᱣᱮ ᱫᱚᱥᱛᱩᱨ ᱦᱩᱫᱟᱹ ᱜᱩᱫᱟᱹ ᱨᱮᱜᱮᱞᱮ ᱴᱟᱭᱚᱜᱼᱟ ᱢᱮᱱᱛᱮ ᱠᱚ ᱢᱮᱱᱮ ᱛᱟᱱᱟ᱾ ᱦᱟᱜᱟᱸᱰᱚ ᱢᱤᱥᱤᱠᱚ, ᱮᱱ ᱥᱚᱨᱵᱚᱥᱚᱠᱛᱤᱢᱟᱱ ᱥᱚᱵᱮ ᱠᱚᱭᱛᱮ ᱯᱮ ᱟᱱ ᱯᱚᱨᱢᱮᱥᱣᱚᱨ ᱠᱮ ᱠᱟᱯᱮ ᱪᱤᱨᱜᱟᱹᱞ ᱥᱟᱱᱟᱝ ᱛᱟᱱᱟ ᱪᱤ? ᱱᱮ ᱚᱛᱮ ᱫᱤᱥᱩᱢ ᱟᱸᱰᱚ ᱥᱤᱨᱢᱟ ᱵᱟᱭᱠᱤᱫ ᱫᱚ ᱮᱱ ᱯᱚᱨᱢᱮᱥᱣᱚᱨ ᱫᱚ ᱠᱟᱯᱮ ᱪᱤᱨᱜᱟᱹᱞ ᱥᱟᱱᱟᱝ ᱛᱟᱱᱟ ᱪᱤ? ᱟᱵᱩ ᱢᱟᱱᱣᱟ ᱦᱚ ᱠᱚ ᱡᱤ ᱥᱟᱭᱰ ᱮᱢᱟᱠᱟᱫ ᱵᱩଏ, ᱤᱱᱤ ᱠᱟᱯᱮ ᱪᱤᱨᱜᱟᱹᱞ ᱥᱟᱱᱟᱝ ᱛᱟᱱᱟ ᱪᱤ? ᱡᱟᱫᱤ ᱟᱯᱮ ᱢᱟᱱ ᱠᱚ ᱠᱟᱯᱮ ᱪᱤᱨᱜᱟᱹᱞ ᱥᱟᱱᱟᱝ ᱛᱟᱱᱟ, ᱦᱟᱜᱟᱸᱰᱚ ᱢᱤᱥᱤᱠᱚ, ᱱᱮ ᱫᱤᱥᱩᱢ ᱨᱮᱭᱟᱜ ᱨᱟᱸᱥᱟ ᱵᱟᱸᱥᱟ ᱟᱯᱮ ᱤᱫᱤ ᱰᱩᱵᱩᱡ ᱯᱮᱭᱟ᱾ ᱚᱠᱚᱱ ᱯᱟᱛᱮ ᱤᱫᱤ ᱰᱩᱵᱩᱡ ᱯᱮᱭᱟ, ᱮᱱᱟ ᱪᱤᱨᱜᱟᱹᱞᱮᱯᱮ᱾ ᱦᱟᱜᱟᱸᱰᱚ ᱢᱤᱥᱤᱠᱚ᱾ ᱫᱩᱥᱨᱟ ᱯᱚᱭᱮᱱᱴ, ᱯᱟᱦᱞᱟ ᱯᱚᱭᱮᱱᱴ, ᱯᱚᱨᱢᱮᱥᱣᱚᱨ ᱵᱟᱹᱜᱤᱛᱮᱱ ᱠᱚ᱾ ᱫᱩᱥᱨᱟ ᱯᱚᱭᱮᱱᱴ, ᱠᱟᱸᱜᱟᱲᱟ, ᱨᱮᱸᱜᱮᱭᱟ᱾ ᱱᱮ ᱫᱤᱥᱩᱢ ᱨᱮᱭᱟᱜ ᱨᱟᱸᱥᱟ ᱵᱟᱸᱥᱟ ᱨᱮ ᱛᱟᱭᱚᱜ, ᱥᱩᱠᱩ ᱨᱟᱸᱥᱟ ᱨᱮ ᱛᱟᱭᱚᱜ, ᱠᱟᱸᱜᱟᱲᱟ᱾ ᱪᱤᱞᱤᱠᱮᱛᱮ? ᱦᱟᱜᱟᱸᱰᱚ ᱢᱤᱥᱤᱠᱚ, ᱡᱚᱱᱚᱠᱟ ᱠᱟᱡᱤ, ᱫᱷᱚᱨᱚᱢ ᱯᱩᱛᱷᱤ ᱡᱚᱱᱚᱠᱟ ᱠᱟᱡᱤ 21 ᱨᱮᱭᱟᱜ 17 ᱣᱟᱠᱭᱚ ᱨᱮ ᱮᱱᱠᱟ ᱚᱞᱟᱠᱟᱱᱟ, ᱥᱩᱠᱩ ᱨᱟᱸᱥᱟᱛᱮ ᱥᱩᱠᱩ ᱩᱱᱤ ᱨᱮᱸᱜᱮᱣᱟ, ᱚᱸᱰᱚ ᱤᱞᱤ ᱟᱨᱠᱤ ᱚᱸᱰᱚ ᱜᱚᱱᱚᱝᱟᱱ ᱥᱩᱱᱩᱢ ᱜᱚᱥᱚ ᱥᱟᱱᱟᱝᱱᱤ ᱠᱟᱭ ᱠᱤᱥᱤᱬᱟᱣᱟ ᱢᱮᱱᱛᱮ ᱯᱚᱨᱢᱮᱥᱣᱚᱨᱟᱜ ᱣᱟᱪᱟᱱ ᱡᱚᱱᱚᱠᱟ ᱠᱟᱡᱤ ᱨᱮ ᱚᱞᱟᱠᱟᱱ ᱵᱩ ᱱᱟᱢᱮ ᱛᱟᱱᱟ᱾ ᱟᱸᱰᱚ ᱱᱮ ᱡᱚᱱᱚᱠᱟ ᱠᱟᱡᱤ ᱥᱚᱵᱮ ᱠᱚᱭᱛᱮ ᱵᱩᱫᱽᱫᱷᱤᱢᱟᱱ, ᱥᱮᱭᱟᱱᱱᱤ ᱥᱩᱞᱮᱢᱟᱱ ᱱᱮᱭᱟᱜ ᱠᱟᱡᱤ ᱛᱟᱱᱟ᱾ ᱦᱟᱜᱟᱸᱰᱚ ᱢᱤᱥᱤᱠᱚ, ᱥᱩᱠᱩ ᱨᱟᱥᱟᱛᱮ ᱥᱩᱠᱩ ᱩᱱᱤ ᱨᱮᱸᱜᱮᱣᱟ᱾ ᱭᱟᱱᱮ ᱦᱤᱱᱫᱤ ᱛᱮ ᱱᱮᱱᱛᱟ ᱟᱵᱩ ᱯᱟᱲᱟᱣ ᱞᱮ ᱨᱮᱫᱚ ᱵᱩ ᱱᱟᱢᱮᱭᱟ, जो सुख विलास का प्रेमी है, वह कंगाल हो जाएगा। ᱚᱠᱚᱭ ᱥᱩᱠᱩ ᱨᱟᱥᱟ ᱱᱮ ᱫᱩᱞᱟᱹᱲ ᱛᱟᱱᱟ, ᱤᱱᱤ ᱫᱚ ᱪᱤᱠᱟᱹᱣᱟ? ᱨᱮᱸᱜᱮᱣᱟ᱾ ᱮᱱ ᱥᱩᱠᱩ ᱨᱟᱥᱟ ᱨᱮ ᱮᱱ ᱦᱚ ᱪᱮᱱᱟᱜ ᱮ ᱪᱤᱠᱟᱹᱭ ᱛᱟᱱᱟ? ᱦᱟᱜᱟᱸᱰᱚ ᱢᱤᱥᱤᱠᱚ, ᱟᱵᱩ ᱩᱲᱟᱹᱣ ᱯᱩᱛᱨᱚ ᱵᱤᱥᱚᱭ ᱫᱚᱵᱩ ᱟᱭᱩᱢᱮᱫ ᱜᱮᱭᱟ᱾ ᱤᱱᱤ ᱟᱭᱟᱜ ᱵᱤᱛᱤ ᱥᱟᱛᱤ ᱠᱚ ᱤᱫᱤ ᱠᱮᱭᱟ ᱛᱮ ᱥᱟᱱᱤᱝ ᱫᱤᱥᱩᱢᱮ ᱥᱮᱱᱚᱜ ᱮᱱᱟ᱾ ᱟᱸᱰᱚ ᱮᱱᱛᱟᱜ ᱮᱥ ᱢᱚᱡᱽ ᱨᱮ, ᱨᱟᱸᱥᱟ ᱵᱟᱸᱥᱟ ᱨᱮ ᱟᱡ ᱮ ᱛᱟᱭᱤᱱᱮ, ᱟᱸᱰᱚ ᱱᱩ ᱵᱩᱱᱩᱞ ᱨᱮ ᱦᱚᱵᱟᱫᱟᱭᱚᱜᱼᱟ᱾ ᱤᱱᱤ ᱡᱩᱣᱮ ᱛᱟᱥ ᱩᱱᱩᱝ ᱠᱚᱨᱮ, ᱠᱩᱭ ᱠᱚᱣᱟᱜ ᱪᱟᱠᱟᱨ ᱨᱮ ᱦᱚᱵᱟᱫᱟᱭᱚᱜᱼᱟ, ᱥᱚᱵᱮᱱᱮ ᱪᱟᱵᱟ ᱠᱮᱫᱟ᱾ ᱱᱮ ᱫᱤᱥᱩᱢ ᱨᱮᱭᱟᱜ ᱥᱩᱠᱩ ᱟᱸᱰᱚ ᱨᱟᱸᱥᱟ ᱵᱟᱸᱥᱟ ᱨᱮ ᱟᱡ ᱮ ᱛᱟᱭᱩᱜ ᱞᱟᱹᱜᱤᱫ ᱵᱟᱹᱬᱤ ᱟᱫᱟ ᱠᱮᱫ ᱛᱟᱭᱠᱤᱱᱟ, ᱪᱤᱢᱛᱮᱝ ᱡᱚᱠᱟ ᱟᱭᱛᱟᱜ ᱨᱮ ᱵᱤᱛᱤ ᱥᱟᱛᱤ ᱛᱟᱭᱠᱤᱱᱟ᱾ ᱡᱟᱵ ᱱᱮ ᱫᱤᱥᱩᱢ ᱨᱮᱭᱟᱜ ᱥᱩᱠᱩ ᱨᱟᱸᱥᱟ ᱨᱟᱥᱤᱠᱮ ᱨᱮ ᱥᱚᱵᱮᱱ ᱵᱤᱛᱤ ᱥᱟᱛᱤ ᱠᱚᱭ ᱪᱟᱵᱟ ᱠᱮᱫᱟ, ᱮᱱ ᱨᱮᱫᱚ ᱤᱱᱤ ᱠᱟᱝᱜᱟᱲᱟᱭᱮᱱᱟᱭ᱾ ᱦᱟᱜᱟᱸᱰᱚ ᱢᱤᱥᱤᱠᱚ, ᱟᱸᱰᱚ ᱪᱤᱢᱤᱭᱮᱝ ᱜᱮ ᱟᱡ ᱠᱚ ᱡᱩᱲᱤ ᱞᱤ ᱤᱴᱟᱹᱭᱠᱤᱱᱟ, ᱮᱱ ᱠᱚ ᱥᱚᱵᱮᱱ ᱠᱚ ᱵᱟᱜᱮ ᱠᱤ᱾ ᱦᱟᱜᱟᱸᱰᱚ ᱢᱤᱥᱤᱠᱚ, ᱮᱥ ᱢᱚᱡᱽ ᱨᱮ ᱟᱭᱟᱜ ᱵᱤᱛᱤ ᱥᱟᱛᱤ ᱠᱚ ᱥᱚᱵᱮ ᱩᱲᱟᱹᱣ ᱠᱮᱫᱟ, ᱪᱟᱵᱟ ᱠᱮᱫᱟ᱾ ᱮᱱᱟ ᱢᱮᱱᱛᱮ ᱯᱚᱨᱢᱮᱥᱣᱚᱨᱟᱜ ᱵᱚᱪᱚᱱ ᱥᱟᱹᱨᱤ ᱛᱮᱜᱮ ᱠᱟᱡᱤ ᱛᱮᱱᱮ ᱪᱤ ᱥᱩᱠᱩ ᱨᱟᱥᱟᱛᱮ ᱥᱩᱠᱩ ᱩᱱᱤ ᱨᱮᱸᱜᱮᱣᱟ᱾ ᱚᱠᱚᱭ ᱱᱮ ᱫᱤᱥᱩᱢ ᱨᱮᱭᱟᱜ ᱥᱩᱠᱩ ᱨᱟᱥᱟ ᱠᱮ ᱫᱩᱞᱟᱹᱲ ᱛᱟᱱᱟ, ᱤᱱᱤ ᱯᱟᱠᱠᱟ ᱨᱮᱸᱜᱮᱣᱟ, ᱱᱮᱭᱟ ᱪᱤᱨᱜᱟᱹᱞ ᱛᱟᱯᱮ᱾ ᱚᱸᱰᱚ ᱤᱞᱤ ᱟᱨᱠᱤ ᱚᱸᱰᱚ ᱜᱚᱱᱚᱝᱟᱱ ᱥᱩᱱᱩᱢ ᱜᱚᱥᱚᱜ ᱥᱟᱱᱟᱝᱱᱤ ᱠᱟᱭ ᱠᱤᱥᱤᱬᱟᱣᱟ᱾ ᱤᱞᱤ ᱟᱨᱠᱤ ᱱᱩ ᱠᱚ, ᱦᱟᱜᱟᱸᱰᱚ ᱢᱤᱥᱤᱠᱚ, ᱱᱟᱜ ᱵᱩ ᱱᱮᱞ ᱞᱮ ᱠᱚᱨᱮ ᱫᱚ, ᱮᱥᱩ ᱯᱩᱨᱮ ᱮᱱᱠᱟᱱ ᱦᱚ ᱠᱚᱵᱩ ᱱᱮᱞ ᱠᱚᱣᱟ ᱡᱚ, ᱚᱠᱚᱱᱟ ᱪᱤ ᱟᱠᱚ ᱟᱨᱠᱤ ᱵᱟᱹᱴᱤ ᱨᱮ, ᱟᱨᱠᱤ ᱪᱟᱠᱠᱟᱨ ᱨᱮ ଆଣ୍ଡୋ ଆଙ୍ଗ୍ରେଜି ଆର୍କିଚେକ୍ଚର୍‌ରେ ଆକୁମାନକ ଆପନା ଅତେ ହାସାକ ସବେନ୍‌କ ଆକାରିଙ୍ଗ୍ ଚାବାକେଦା। ଏନ୍‌କାନ୍ ଉଦାହରନ୍‌କ ଆବୁବୁ ନେଲାଦ୍‌ଗେୟା। ନେ ଦିସୁମ୍ ରେୟା ରାଁସା ବାଁସା ସୁକୁ ହାଗାଣ୍ଡୋ ମିଶିକ ଆମେଏ ଇଦି ଡୁବୁଇମିୟା, ଆମେଏ ଟଟାରେଙ୍ଗାମିୟା। ହାଗାଣ୍ଡୋ ମିଶିକ, ନେୟା ୟୀଶୁଗେ ଉଡ଼ୁଃ ରେୟା କାଜିତେନେ। ଏନାମେନ୍ତେ ଆପେମାନକ ପାରମେଶ୍ଵରାଃ କାଜି ଆୟୁମ୍‌ପେ। ପାରମେଶ୍ଵର ଆପେତେ ସାନିଙ୍ଗ୍ ବାଙ୍ଗାଇୟା। ଆପେମାନକ ପାରମେଶ୍ଵର ଜାପାଃପେ ଉଜୁଏ, ଏନ୍‌ଦ ପାରମେଶ୍ଵର ଆପେତାଏ ଉଜୁଏ। ହାଗାଣ୍ଡୋ ମିଶିକ, ଆବୁ ନେ ଦିସୁମ୍ ରେୟା ସୁକୁ ରାଁସାରେ ବୁଲାଅୟାନ୍ତେ ଆବୁ ପାରମେଶ୍ଵରକେ ଆଲକାବୁ ହେତା ବାଗି। ଆଣ୍ଡୋ ନେନ୍ ଆର୍କି ଡିୟେଙ୍ଗ୍ ବୁନୁଲ୍‌ରେ ଆବୁ ତାଇଏନେତେ ଆବୁଏ ହମୋ କାରାବଃତାନା। ଅକୟାଃ କିଡନୀ କାରାବଃତାନା, ଅକୟାଃ ଲିଭର କାରାବଃତାନା, ଅକୟାଃ ହମୋ ଡ୍ୟାମେଜଅଃତାନା, ମେନେୟାକ ଆଇଙ୍ଗ୍ ମି ଗିଲେସ୍ କାଇଙ୍ଗ୍ ନୁଲେ ରେଦ ଆଇଙ୍ଗ୍ କାଇଙ୍ଗ୍ ପେୟଃଆ। ହାଗାଣ୍ଡୋ ମିଶିକ, ଚିନାଃ ଚିନି ବୁନୁଲ୍ ରେୟା ଗୁଲାମ୍‌ରେ ମେନାଇୟେ। ଏନ୍ ବୁନୁଲ୍ ରେୟା ଗୁଲାମେତେଦ ଅକଏ ହାର୍‌ଦୁଃମିୟା? ଆଲେମାନକ ତାଃରେ ଚିମିୟେଙ୍ଗ୍ ହଅକ ମେନାକଆ, ଏନ୍‌କ ଜାନ୍ କାଗାଜ୍‌ରେ ମାର୍ ନେନ୍ତା ଅଲ୍‌ଲେମ୍ ୟା ସିଗ୍ନେଚର୍‌ଲେମ୍ ମେତାକରେ, ୟା ଜାନ୍ ଜିମେଦାରି ଇମାଲେକରେ, ଆକ କାକ ଇଦିତେୟାଃକ ନାମା। ଆଇଙ୍ଗ୍ ଦ ନୁ ବୁଲ୍ ସେବେୟାକାନାଇଙ୍ଗ୍। ରାସି ଡିୟେଙ୍ଗ୍ କାଇଙ୍ଗ୍ ନୁଲେ ରେଦ, ଆର୍କି କାଇଙ୍ଗ୍ ନୁଲେ ରେଦ, ଆଇଙ୍ଗ୍ କାଇଙ୍ଗ୍ ଅଲ୍ ଦାଇୟେକ ମେନେୟା। ହାଗାଣ୍ଡୋ ମିଶିକ, ନେୟାତେ ଆମ୍ କାମ୍ କିସିଡ଼ାଅଃଆ। ମେନେତାନାଏ ଚି ଗନଙ୍ଗ୍‌ଆନ୍ ସୁନୁମ୍ ଗସଃ ସାନାଙ୍ଗ୍‌ନିଃ କାଏ କିସିଡ଼ାଅଃଆ। ଯା ଚିମିନ୍ ଆମ୍ ଗନଙ୍ଗ୍‌ଆନ୍ ସୁନୁମ୍‌ତେ ଆମେମ୍ ଅଜଅନ୍ ରେୟ, ଆମ୍ ଦ କାମ୍ ନାଇକିୟଃଆ। ନେୟା ସାରିଗେ। ଉଲ୍ଟେ ଏନ୍‌ରେ ଚିନାଃ ଚିକେଅଃତାନା, ଆପନାଃ ଟାକା ପଏସା କାର୍ଚାଅଃତାନା। ମୁନୁଏ ହଅକବୁ ନେଲ୍‌ଲେକରେଦ ନିମ୍ ସୁନୁମ୍, ବାରୁ ସୁନୁମ୍, ନେୟାକତେକ ସୁନୁମେନ୍ ତାଇକେନା, ସୋର୍ସୁ ସୁନୁମ୍, ସସ୍ତାୱାଲା ସୁନୁମ୍ ତେଗେ। ହାଗାଣ୍ଡୋ ମିଶିକ, ଧ୍ୟାନ୍ ଏକାବୁ, ନେନ୍ ଜୀବନ୍ ଦ ୟୀଶୁଗେ ଗନଙ୍ଗ୍‌ଆନା। ନେନ୍‌ରେ ଜକାବୁ ଉଡ଼ୁଇକେ, ବୁଗି ଲେକାତେ ଜିନ୍ଦିଗି ବିତାଅ ଲାଗିଦ୍ ପ୍ରଭୁ ପରମେଶ୍ଵରକେ ଚିର୍ଗେଲ୍ କିଏତେ ଆବୁ ତାଇୟୋ। ତିସ୍ରା ପଏଣ୍ଟ, ୟାଶାୟା 5 ଅଧ୍ୟାୟ 12 ରେବୁ ନେଲେରେଦ ଏନ୍ତାଃରେ ଅଲାକାନା, ପରମେଶ୍ଵରାଃ ପାନାଇଟି ଅଣ୍ଡୋ ନ୍ୟାୟ କାକ ଧ୍ୟାନେତାନା। ପରମେଶ୍ଵରାଃ ପାନାଇଟି ଆଣ୍ଡୋ ନ୍ୟାୟ କାକ ଉଡ଼ୁଇତେନେ। ଏନ୍ତାଃରେ ଅଲାକାନା, ଇନ୍‌କୁ ମାରାଙ୍ଗ୍ ଜମିୟାଃକରେ ଏକ୍‌ତାରା ଅଣ୍ଡୋ ବୀଣା ଅଣ୍ଡୋ ଡାପେଲା ଅଣ୍ଡୋ ରୁତୁ ଅଣ୍ଡୋ ଦାଖ୍‌ରାସି ଦ ନାମଃତାନା, ମେନ୍‌ଦ ଇନ୍‌କୁ ପ୍ରାଭୁଏ ପାଇଟି କାକ ନେଲ୍‌ବାଏତାନା ଅଣ୍ଡୋ ଇନିଏ ତିରିୟାଃ କାମି କାକ ଉଡ଼ୁଃତେନେ। ହାଗାଣ୍ଡୋ ମିଶିକ, ୟାଶାୟା 5 ଅଧ୍ୟାୟରେ ନେନ୍ କାଜିକ ଅଲାକାନ୍‌ବୁ ନାମେତାନା, ଜୋ ନେ ଦିସୁମ୍‌ରେ ରାସିକେତେ, ରାଁସା ବାଁସାତେ, ସୁକୁତେ ତାଇୟୋଃତାନ୍‌କଆଃ ବିଷୟରେ ମେନେତାନା ଚି ଇନ୍‌କୁଏ ମାରାଙ୍ଗ୍ ଜମିୟାଃରେ ବଡ଼ି ଭୋଜ୍, ହାଗାଣ୍ଡୋ ମିଶିକ, ଏନ୍‌କଆଃ 5 ରେୟାଃ 12 ରେ ହିନ୍ଦୀତେ ଅବୁ ନେଲ୍ ନଃ ଲେୱା। उनके प्रीति भोजों में वीणा, सारंगी, डफ, बांसुरी और मदिरा पाए जाते हैं, परंतु वे यहोवा के कार्यों पर ध्यान नहीं देते और न ही वे उसके हाथ के कार्यों पर दृष्टि करते हैं। ଦିସୁମ୍ ରେୟାଃ ସୁକୁ ରାଁସାରେ ତାଇୟୋଃତାନ୍ ହାଗାଣ୍ଡୋ ମିଶିକ, ଆପେମାନକ ନିନାଏତେ ଅଲ୍‌ତେୟାଃ ଦରକାର। ନେୟାଦ ଆବୁମାନକବୁ ନେଲେତାନ୍‌ଗିୟା ଦିସୁମ୍‌ରେ, ଜାନ୍‌ତା ଅକନ୍ତା ପାର୍ଟି ସାର୍ଟି ହବାଏନା, ଏନ୍ତାଃରେ ପ୍ରୀତି ଭୋଜ୍‌ରେ ୟା ରାଁସା ବାଁସାରେ ଆପନାଃ ଜିନ୍ଦିଗି ବିତାଏ ଲାଗି ଚିନାଃ ନାମଃତାନା ଏକ୍‌ତାରା, ଏକ୍ତାରା ଆବୁମାନକବୁ ନେଲାଦ୍ ଚିକାଗେ, ଯୋ, ସରି, ଅକନା ଏନ୍ ସାଧୁକ ସାଡ଼ିକ ଟାଙ୍ଗ ଟାଙ୍ଗ ତାନ୍। ଔର୍ ବୀଣା, ବୀଣା ହମ୍ ଆବୁମାନକବୁ ନେଲାଦ୍ ଗେୟା, ଅଣ୍ଡୋ ଡାପଲିଓବୁ ନେଲାଦ୍ ଗେୟା, ଅଣ୍ଡୋ ରୁତୁ ଅଣ୍ଡୋ ଦାଖ ରାସି ଦୋ ନାମୋଃ ତାନା। ରୁତୁ ବାନାମକ ମିସା କାନା ନେୟାରେ। ଅଣ୍ଡୋ ଦାଖ ରାସି ଇଲି ଆର୍‌କି ହାଗାଣ୍ଡୋ ମିସିକ ନେୟାକ ନାମୋଃ ତାନା। ମେନ୍ଦୋ ଏନ୍‌କୁ ପ୍ରାଭୁଏ ପାଇଟି କାକ ନେଲ୍ ବାଏତାନା। ନେକ ନେନ୍ ଦିସୁମ୍ ରିୟା ସୁକୁ ରାସା ରାସିକେ ରେଗେ ଆଡାକାନ୍ ମିନାଃ କୱା। ଆଣ୍ଡୋ ଏନ୍ ଜିତେନ୍ ପରମେଶ୍ୱରାଃ ପନାଇଟିକେ କାକ ଚିର୍ଗେଲେତାନା, କାକ ଆଟ୍‌କାରେତାନା, କାକ ଧ୍ୟାନେତାନା, ଆୟାଃ ତି ରିୟା ପାଇଟିକ କାକ ଉଡ଼ୁଇତେନେ। ଚି ପରମେଶ୍ୱର ନେଲିପେ, ଚିଲିକେ ନେ ଅତେ ଦିସୁମେ ବାଇକେଡା, ଚିଲିକେ ସିଙ୍ଗି ଚାଣ୍ଡୁ ଇପିଲ୍‌କଏ ବାଇକେଦ୍ କୱା, ସିର୍ମେ ବାଇକେଡା, ଆବୁ ହକଏ ବାଇକେଦ୍ କୱା, ଜୀବ ଜନ୍ତୁକଏ ବାଇକେଦ୍ ବୁଏ। ଜୋକା ଉଡ଼ୁଃ ଲେପେ, ହାଗାଣ୍ଡୋ ମିସିକ। ନେୟା କା ଆଗର୍ ଜିନ୍ଦିଗିବୁ ବିତାଅୟା, ଏନ୍‌ରେଦ ସାର୍‌ତେଗେ ଆମେ ଇଦି ଡୁବୁଃ ଇମିୟା, ଅକନ୍ ପାତେ ଇଦି ଡୁବୁଃ ଇମିୟା, ଚିର୍ଗେଲେମେ। ହାଗାଣ୍ଡୋ ମିସିକ, ଚୌଥା ପଏଣ୍ଟ, ନେନା ରେୟାଃ ଟୁଣ୍ଡୁ ଦୁକୁତେନେ। ଜନକା କାଜି 14 ପର୍ବ 14 ରେ ଅଲାକାନା, ଲାନ୍ଦାଏରେୟ ମନ୍ ଇଏମିୟା ଅଣ୍ଡୋ ରାସିକେ ରିୟା ଟୁଣ୍ଡୁ ଦୁକୁତେନେ। ନୀତିବଚନ। ହିନ୍ଦୀ ତେᱧ ପଢ଼ାଅ କେୟା, ଏନ୍ତାରେ ବୁଗି ଲିକାତେ ଅଲାକାନ୍ ମିନାଃ, 14 ରିୟାଃ 13। ହାଗାଣ୍ଡୋ ମିସିକ, ଆପେମାନକ ଆଲିᱧେ ହରାତେ କାଜିୟଃ ତାନ୍‌ନେ ଧରମ୍ ପୁସ୍ତି ରିୟାଃ ଜାଗାରକ ବୁଗି ଲିକାପେ ଆଟ୍‌କାରେ ତାନ୍‌ରେଦ, ସବସ୍କ୍ରାଇବ୍ କେପେ, ଆଣ୍ଡୋ ସେୟାର କେପେ, ଆଣ୍ଡୋ ସୁକୁୱେନ୍ ଗାଣ୍ଟିୟୋ ତାକିଃ କେପେ। ସୋ ପରମେଶ୍ୱରାଃ ସ୍ତୁତି ଆଣ୍ଡୋ ମାଇନ୍ ସାହାରା ହବାଅକା। हँसी में हृदय दुखी हो सकता है और आनंद का परिणाम भी शोक हो सकता है। ଏୟା ହାଗାଣ୍ଡୋ ମିସିକ, ଆବୁମାନକ ଚିମିତେଙ୍ଗ୍‌ବୁ ଲାନ୍ଦା ଜାଗାର୍‌ତାନ୍‌ବୁ ତାଇକେନଃଆ ନୁଆ। ଆବୁମାନକବୁ ନେଲାଦ୍ ଗେୟାବୁ, ନାଆଃଗେ ମେଣ୍ଡୋ ପାର୍ଟି ସାଟିରେ ଏୟା ରାଁସା ବାଁସା ତାନ୍‌ବୁ ତାଇନଃଆ, ଜୋକା ଗାଡ଼ିବୁ ସେନଃ ରେଦ ତାଲା ହରା କରେ ଏକ୍ସିଡେଣ୍ଟ ହବାକାନଃଆ। ରାଁସାତେ ସେନଃ ତାଇକେନା ଆଏର୍‌ପାର୍ ଦୁକୁ କେସେଟ୍ କିଏ। ହାଗାଣ୍ଡୋ ମିସିକ, हिर्दय ଦୁକୁଏ। ଏନ୍ତେ आनंद का परिणाम भी शोक हो सकता है। ରାଁସା ରିୟାଃ ପରିଣାମ, ଏନ୍ ରିୟାଃ ଜୋ ଚିନାଃ ହବାଅଃଆ? ଶୋକ, ଦୁକୁ ହବା ଦାଇୟଃଆ। ହାଗାଣ୍ଡୋ ମିସିକ, ଚିମିନ୍ ରାଁସା ବାଁସା ସୁକୁ ରାସିକେତେ ହକକ ତାଇନେକ, ଜମ୍ ନୁଇଏକ, ମେନ୍ଦୋ ତାଲା ହରା କରେବୁ ନେଲ୍‌ଲେ କରେଦ ଏକ୍ସିଡେଣ୍ଟ ଆକାନଃଆକ, ଇୟୁଃ ତାବାଃ ଆକାନଃଆକ। ନେୟା ଚିମିନ୍ ଦୁକୁ ରିୟାଃ କାଜିତେନେ। ହାଗାଣ୍ଡୋ ମିସିକ, ଇଲି ଆର୍‌କି ଡିୟେଙ୍ଗ୍‌କ ନୁକେୟାତେ ସୁକୁ ରାଁସାତେ ଏନ୍ତା ଆକ ବିତେଅ ଲେୟା ଚି ଚିମିତେଙ୍ଗ୍ ଆକୱାଃ ଆକ ସେନଃ ତାନ୍‌ରେଦ ଏକ୍ସିଡେଣ୍ଟ ହବାକାନଃଆ। ଆବୁ ନେଲକାନ୍ ଘଟନାକ ଆବୁମାନକବୁ ନେଲାଦ୍ ଗେୟାବୁ, ଆଣ୍ଡୋ ଟିଭି କରେୟ, ନ୍ୟୁଜ୍ କରେୟବୁ ନେଲାଦ୍ ଗେୟା। ହେଁ? ବୁଗି ଲିକା ରାଁସା ବାଁସାତେ ଆନ୍ଦି କେନେତେ ହୁଜୁଃତେନେ ହରାରେ ଏକ୍ସିଡେଣ୍ଟ ହବାଏନା। ବୁଗି ଲିକା ପରବ୍ ପୁନାଇତେ ରାଁସା ବାଁସାତେ ହୁଜୁଃତେନେ ହରାରେ ଏକ୍ସିଡେଣ୍ଟ ହବାଏନା। ନେୟାନ୍ ନ୍ୟୁଜ୍ କଦ ପେରେଃ ଚାବାରାଙ୍ଗା ଆକାନା ନେ ଦିସୁମ୍‌ରେ। ନେଲେକା ହରାତେ ଇଦି ଡୁବୁଃ ଇମିୟା, ଯଦି ନେ ଦିସୁମ୍ ରିୟାଃ ସୁକୁ ରାଁସା ବାଁସାରେମ୍ ତାଇୟଃଆ। ହାଗାଣ୍ଡୋ ମିସିକ, ନେୟା ରିୟାଃ ଜୋ ଦ ଦୁକୁଗେ ମେନାଃ। ହାଗାଣ୍ଡୋ ମିସିକ, ସୋ ଆଏର୍‌ପାଣ୍ଡୋବୁ ନେଲ୍‌କିୟଃଆ। 5 ପଏଣ୍ଟ, ମାରାଙ୍ଗ୍ ଏତ୍‌କାନ୍ ପାତେ ଅର୍ ଇଦିଏ। ଆୟୁବ୍ ପୁତି 1 ପର୍ବ 5 ଵାକ୍ୟରେ ଅଲାକାନା ବୁ ନେଲେୟା, ନେନ୍ତାରେ ଆୟୁବ୍ ଆୟାଃ ପାରିଵାର ଲାଗିଦ୍, ଆୟାଃ ହନ୍ ଗାଣା କଆଃ ଲାଗିଦ୍ ନେନ୍ତାରେ ପାରମେଶ୍ଵର୍‌ଏତେ ଦାଣେଁ ରାକାବେତାନା। ଚିକେନ୍ ରେୟାଃ ନେନ୍ ଦାଣେଁ ରାକାବେତାନା, ଏନା ଆବୁ ମାନକୋ ବୁଗି ଲେକାତେ ବୁ ନେଲେୟା। ହାଗା ଆଣ୍ଡୋ ମିଶିକୋ, ନେନ୍ତାରେ 1 ରେୟାଃ 5 ଵାକ୍ୟରେ ଅଲାକାନା, ଜବ୍ ଜବ୍, ସରି, ଅଣ୍ଡୋ ଇନ୍‌କୁ ମାରାଙ୍ଗ୍ ଜମେୟାଃ ରେୟାଃ ହୁଲେଙ୍ଗ୍‌କ ସେନଃଏନ୍‌ଚି, ଆୟୁବ୍ ଆପେ ପାବିତ୍ରେନ୍‌ପେ ମେନ୍ତେ ଇନ୍‌କୁତେ କାଜିକୁଲେତାନାଏ ତାଇକେନା, ଅଣ୍ଡୋ ଇଦୁ ଆୟାଃ ହନ୍‌କ ଆକଆଃ ମନ୍‌ରେ ପାରମେଶ୍ଵର୍ ବାଗିକିଃତେକ ପାପ୍ ଆକାଦା। ନେଆଁ ଉଡ଼ୁଃକେଦ୍‌ତେ ଆୟୁବ୍ ସେତାଃ ଇଦେଙ୍ଗ୍‌ରେ ବିରିଦିୟାନ୍ତେ ଅଣ୍ଡୋ ଇନ୍‌କୁ ତାଇକେନ୍ ଇମିନେଙ୍ଗ୍ ଉରୁବେ ଦାଣେଁ ରାକାବେତାନାଏ ତାଇକେନା, ଆୟୁବ୍ ଜାନାଅ ନେକାଏତାନାଏ ତାଇକେନା। ହାଗା ଆଣ୍ଡୋ ମିଶିକୋ, ନେନ୍ତା ଆବୁ ନେଲ୍‌ଲେ ରେଦୋ ଆକୋ ମାନକୋ ଚିମିତେଙ୍ଗ୍ ଜମାଃ ନୁଏଁ ରେୟାଃ ଆକୋ ପାରିଵାର୍ ରେକୋ ରିକାଏତାନ୍ ତାଇକେନା। ଏନ୍ତାଃରେ ଏନାକୋ ରିକେକେ ଚାନାମ୍ ନେନ୍ ମାରାଙ୍ଗ୍ ଜମେୟାଃ ରେ गलत भी हो सकता है, पाप भी हो सकता है, ଏତ୍‌କାନାଃ କକୋ ପାଇଟିକେଦ୍ ମାନକେଦ୍ ମେନ୍ତେ ଆୟୁବ୍ ଦୋ ଆପେ ପାବିତ୍ରେନ୍‌ପେ ମେନ୍ତେ ଇନ୍‌କୁତେ କାଜିକୁଲେ ତାଇକେନା। यानी कि वहाँ पर हम देखते हैं, ଏନ୍ତାଃରେ ଆବୁ ମାନକୋ ବୁ ନେଲ୍‌ଲେ ରେଦୋ कुछ ना कुछ गलत हो गई। ହାଗା ଆଣ୍ଡୋ ମିଶିକୋ, ନେନ୍ତାଃ ଏନା ମେନ୍ତେ ଆୟୁବ୍ କାଜିକୁଲେତାନ୍ ତାଇକେନା ଚି ଆପେ ପାବିତ୍ରେନ୍‌ପେ। ଅଣ୍ଡୋ ଇଦୁ ଆୟାଃ ହନ୍‌କୋ ଆକଆଃ ମନ୍‌ରେ ପାରମେଶ୍ଵର୍ ବାଗିକିଃତେକ ପାପ୍ ଆକାଦା। ଇୟା ତରଙ୍ଗ୍ ନେନ୍ ପାଇଟିକରେ ବୁଲାଅୟାନ୍ତେ ଆୟାଃ ହନ୍‌କୋ କୋ ପାପ୍ କେଦ୍ ମାନକେଦ୍ ଚି, ୟା ପାରମେଶ୍ଵର୍ କୋ ବାଗିକିଃ ଚି ମେନ୍ତେ ନେଆଁ ଉଡ଼ୁଃକେଦ୍‌ତେ ଆୟୁବ୍ ଚିନାଏ ଚିକାଏ ତାଇକେନା, ସେତାଃ ଇଦେନ୍‌ରେ ଉଟେୟାନ୍ତେ ଇନ୍‌କୁ ତାଇକେନ୍ ଇମିନେଙ୍ଗ୍ ଉରୁବେ ଦାଣେଁ ରାକାବେ ତାଇକେନା। ଆକଆଃ ଲାଗିଦ୍ ଆୟୁବେ ପ୍ରାର୍ଥନାଏତାନ୍ ତାଇକେନା ପାରମେଶ୍ଵର୍‌ଏତେ ଅଣ୍ଡୋ ଚିମିୟେଙ୍ଗ୍ ଆକୋ ମେନାଃ କଆ ଇମିନ୍ ଉରୁବେ ଦାଣେଁ ରାକାବେ ତାଇକେନା। ହାଗା ଆଣ୍ଡୋ ମିଶିକୋ, ଏନା ମେନ୍ତେ ଆବୁ ଏ ପାରିଵାର୍ ଲାଗିଦ୍ ଆବୁ ମାନକୋ ପାରମେଶ୍ଵର୍‌ଏତେ ପ୍ରାର୍ଥନାଏତେୟାଃ ଦରକାର୍ ଚି ଆୟାଃ ଉଣ୍ଡିଙ୍ଗ୍, ଆୟାଃ ଏଙ୍ଗା, ଆୟାଃ ଆପୁᱧ, ଆୟାଃ ବାଉ, ଜୋ ନେ ସଂସାର୍ ରେ ମେନାଃ କଆ, ଜୋ ଦିସୁମ୍ ରେକୋ ବୁଲେଓ କାନା, ଦିସୁମ୍ ରେୟାଃ ରାଁସା ରାସିକେ ରେ ଜମ୍ ନୁ ରେକୋ ଲାଗାତିଙ୍ଗେ କେନେ, ପ୍ରଭୁ ନେକୋ ବାଚାଅ କମ୍। ନେକୋ ପାପ୍ ରେ ଜୀବନ୍ କୋ ବିତାଏତାନା। ଆଣ୍ଡୋ ଆବୁ ମାନକୋ ବୁ ନେଲ୍‌ଲେ ରେଦୋ ହାଗା ଆଣ୍ଡୋ ମିଶିକୋ, ଆୟୁବେ ଉଡ଼ୁଃ ଲେକାତେ ଏନା ଦୋ ବୁ ନେଲେତାନା ହବାନ୍ ତାନ୍ ଗେୟା। ଅକନ୍ ତାଃରେ ସାଙ୍ଗେ ଜମ୍ ନୁ କୋ ହବାଅଆ, ଏନ୍ତାଃରେ ଦୋ कुछ ना कुछ गड़बड़ी ହବାଅଃ ତାନ୍ ଗେବୁ ନେଲେତାନା। ଏନା ମେନ୍ତେ ଆବୁ ଯୀଶୁ ମସିରେ ବିଶ୍ୱାସ୍ କାଦ୍ ହକୋ ଆବୁ ଏ ପର୍ଜ ନେଆଁ ତାନା ଚି ଆବୁ ଅକନ୍ କୋ ନେ ଦିସୁମ୍ ରେ ଆବୁ ଉଣ୍ଡି ହାଗା ମିଶି କୋ ମେନାଃ କଆ, ଏନ୍‌କୋ ପାପ୍ ରେ ଜୀବନ୍ କୋ ବିତାଏତାନା, ପାରମେଶ୍ଵର୍ କୋ ବାଗିକିଏତେ କୋ ପାପେତାନା। ଆବୁ ମାନକୋ ଏନ୍‌କୋ ଲାଗିଦ୍ ଆବୁ ଚିନାଃ ବୁ ଚିକାୟା? ଚିନାଃ ଚି ନେ ଦିସୁମ୍ ରେୟାଃ ସୁକୁ ରାଁସା ରାସିକେ ଏନ୍‌କୋ ଇଦି ଡୁବୁଇଃ କୋ ତାନା। ଅକନ୍ ପାତେ ଇଦି ଡୁବୁଇଃ କୋ ତାନା, ଚିର୍ଗେଲେପେ। ହାଗା ଆଣ୍ଡୋ ମିଶିକୋ, ଏନ୍ ଲେକାତେ ଆୟୁବ୍ ଦୋ ଜାଅଗେ ନେନ୍ ପାଇଟିକୋ ଏ ରିକେତାନ୍ ତାଇକେନା। ଆଣ୍ଡୋ ନେନ୍ ସୁକୁ ରାଁସା ରାସିକେ ଦିସୁମ୍ ରେୟାଃ ରାଁସା ରାସିକେ ହାଗା ଆଣ୍ଡୋ ମିଶିକୋ ଏତ୍‌କାନ୍ ପାତେ ଇଦିତେନେ। ଏତ୍‌କାନ୍ ପାତେ ଅର୍ ଇଦିତେନେ। ଗଲତ୍ ପାଇଟି ପାଇଟି ଲାଗିଡ଼େ ଉସ୍କୁର୍ ତେନେ। ଆବୁ ମାନକବୁ ନେଲେ ରେଦ ଅକଏ ଯଦି ଆମାଃ ଜୀବନେତେ ସାନାଙ୍ଗ୍‌ୟାନେ ସୁକୁଇନେ, ଏନ୍‌ରେଦ ଇନିଃ ଏତ୍‌କାନ୍ ପାଇଟି ଲାଗିଡ଼େ ଉସ୍କାଅ ମିଆଏ, ଅର୍ ଇଦି ମିଆଏ। ପାଲ୍‌ନାକେ ଗଏଇତେୟାଃ ମେନାଃ, ପାଲ୍‌ନାକେ ଏସେଦ୍‌କିତେ ଗଏଇତେୟାଃ ମେନାଃ, ଇନିଃ ରେଏଇତେୟାଃ ମେନାଃ, ନେଲେକାନ୍ ରଜଟକ ଏନ୍ ଦୁଷ୍ଟ ଶୈତାନ୍ ହକଆଃ ଜୀବନ୍‌ରେ ପାଇଟିତେନେ। ହାଗାଣ୍ଡ ମିଶିକ, ନ୍ୟାୟତେ ହାର୍‌ଦୁନ୍ ଲାଗିଦ୍ ନେଲକାନ୍ ପାନାଇଟିତେ ତଡ଼ାନ୍ ଲାଗିଦ୍ ଚିନାଃବୁ ଚିକାୟା? ହାଗାଣ୍ଡ ମିଶିକ, ମିସେ ନେଲେକା ହବାଏନା, ମାତ୍ତି 14 ପର୍ବ 6 ଅଣ୍ଡ 8 ବାକ୍ୟରେବୁ ନେଲେରେଦ ଏନ୍ତାଃରେ ମୁସିᱧ ହୁଲେଙ୍ଗ୍ ଆଚାᱧ ପଢ଼ାଅᱧ ପଢ଼ାଅ କେତନା। ମେନ୍‌ଦ ହେରୋଦାଃ ଉନୁଦୁବ୍ ହୁଲେଙ୍ଗ୍ ସେଟେର୍‌ଲେନ୍‌ରେ ହେରୋଦିଏ ହନ୍ତେକୁଡ଼ି ଇନ୍‌କୁଏ ତାଲାରେ ସୁସୁନ୍‌କିନା, ଅଣ୍ଡ ହେରୋଦ୍ ଇନିଃତେ ସୁକୁଇନେ। ଅଣ୍ଡ ଇନିଃ କିରିୟିତେନ୍‌ଲଃ ଆମ୍ ଆସିତେନ୍ ସବେନାଃଇଙ୍ଗ୍ ଅମାମିଆଁ ମେତାଇଏ। ଅଣ୍ଡ ଇନିଃ ଆୟାଃ ଏଙ୍ଗା ଆଚୁକିଃ ଲେକା ନେନ୍ତାଃରେ ତାଣିରେ ଯୋହାନ୍ ବାପ୍ତିସ୍ମନିଏ ବଃ ଅମାଇଙ୍ଗ୍‌ମେ ମେତାଇଏ। ହାଗାଣ୍ଡ ମିଶିକ, ନେନ୍ତାଃରେ ଆବୁ ମାନକବୁ ନେଲେତାନା ଚି ନାଃ ଦ ହେରୋଦ୍ ମେଣ୍ଡୋ ରାଜାଏ ଟାଇକିନା। ଆଣ୍ଡୋ ଆୟାଃ ଉନୁଦୁବ୍ ହୁଲେଙ୍ଗ୍ ୟାନି ଜନମ୍ ଦିନ୍‌ରେ ଆୟାଃ ହନ୍ତେ କୁଡ଼ି ଇନିଏ ତାଲାରେ ସୁସୁନ୍‌କିନା। ସୁସୁନ୍‌କେନ୍ ଦ ନାଃ ଦ ହେରୋଦ୍ ଦ ଇନିଃତେ ସୁକୁଇନେ, ରାଁସାଏନାଏ, ୟୀଶୁ ବୁଗିଲଗା ଆଟ୍‌କାର୍‌କେଡା। ନାଃ ଦ କା ଗାଡ଼ିକେତେ କାଜି ତାବିତେନେ, କିରିୟିତେନ୍‌ଲଃ ଆମ୍ ଆସିତେନ୍ ସବେନାଃଇଙ୍ଗ୍ ଅମାମିଆଁ ମେତାଇଏ। ଅଣ୍ଡ ଇନିଃ କିରିୟିତେନ୍‌ଲଃ ଆମ୍ ଆସିତେନ୍ ସବେନାଃଇଙ୍ଗ୍ ଏମାମିଆଁ ମେତାଇଏ। ହାଗାଣ୍ଡ ମିଶିକ, ନାଃ ଦ ସାପାତ୍ ଜମ୍‌କେତେ ଆମ୍ ଅକନାମ୍ ଆସି ଆସିଙ୍ଗ୍‌ମେ, ଇନାଇଙ୍ଗ୍ ଏମାମିଆଁ। ନାଃ ଦ ଚିନାଃ ମେନ୍‌ତାନା, ଅଣ୍ଡ ଇନିଃ ଆୟାଃ ଏଙ୍ଗା ଆଚୁକିଃ ଲେକା। ନାଃ ଦ ନେ ହନ୍ତେ କୁଡ଼ି ନାଃ ଦ ଏଙ୍ଗାତେ କୁଲିତେନେ ଚି ଆପୁଇଙ୍ଗ୍ ଦ ନେଲକା ମେନେତାନା, ଚିନାଃଇଙ୍ଗ୍ ଆସିଏ। ନାଃ ଦ ଏଙ୍ଗାକେ କୁଲିତେନେ ଆଚୁକିଃ ଲେକା ମେତାଇତେନେ, ନେନ୍ତାଃରେ ତାଣିରେ ଯୋହାନ୍ ବାପ୍ତିସ୍ମନିଏ ବଃ ଆଞ୍‌ମାଇଙ୍ଗ୍‌ମେ। ହାଗାଣ୍ଡ ମିଶିକ, ରାଜା ଦ ଦୁକୁଇନେ। ନାଃ ଦ ଅଣ୍ଡ କାଜି କେଦ୍‌ତେୟାଃ ଦ ପୁରେତେଗେ ହବାଅଃଆ। ମେଣ୍ଡୋ ନିର୍ଦୋଷା ବଃ ହାଟ୍‌କେତେ। ହାଗାଣ୍ଡ ମିଶିକ, ଇନିଃ ଯୋହାନ୍ ବାପ୍ତିସ୍ମା ଜ ପରମେଶ୍ୱରା ହଏ ଟାଇକିନା ଗଏଃ କିଏ। ଆଣ୍ଡୋ ଆୟାଃ ବଃ ତାଣିରେ ଆଗୁକେତେ ଏମାଇ। ୟୀଶୁଗେ ରାଁସାଗେ କିନ୍ ଆଦାକେଡା ତରଙ୍ଗ୍। ନେଲକାନ୍ ନେଲକାନ୍ ପାଇଟିକ ହବାଅଃଆ। ନେଲକାନାଃ କ ଚି ବୁଗିନେ, ନେଲକାନ୍ ଏତ୍‌କାନ୍ ପାଇଟିକ, ହାତ୍ୟା ପାଇଟିକ ପାଇଟି ଆଇଚିତେନେ। ହାଗାଣ୍ଡ ମିଶିକ, ଏନାତେ ଚାଟ୍‌ଟା ତୁରୁଇ ପଏଣ୍ଟ, ନେଆ ନେନ୍ତା ନେନ୍ ତୁରୁଇ ପଏଣ୍ଟରେ ଆଇଙ୍ଗ୍ ତିସିଙ୍ଗେ ସନ୍ଦେଶକେଇଙ୍ଗ୍ ଟୁଣ୍ଡୁଇତେନେ। ସୋ, ଇତୁନି 2 ପର୍ବ 1 ଆଣ୍ଡୋ 8 ବାକ୍ୟରେବୁ ନେଲେୟା, ଏନ୍ତାଃରେ ଅଲାକାନା, ମାର୍ ସୁକୁ ରାସିକେତେଇଙ୍ଗ୍ ଆଟ୍‌କାର୍‌ମିଆଁ, ସୁକୁ ନାମ୍ ଜମ୍‌ମେ, ମେନ୍ତେ ମନ୍‌ତାଇନ୍‌ରେଇଙ୍ଗ୍ କାଜିକେଡା, ମେନ୍‌ଦ ନେଲେମେ, ଏନାଅ ସାମାଗେ ତାଇକେନା। ରୁପେ ଅଣ୍ଡୋ ସାମାଣମ୍ ଅଣ୍ଡୋ ରାଜାକଆଃ ଅଣ୍ଡୋ ଏଟାଃ ଦିଶୁମ୍‌ରେନ୍‌କଆଃ ନୁତୁମେନ୍ ଖୁର୍ଜିଇଙ୍ଗ୍ ହୁଣ୍ଡିକେଡା, ଅଣ୍ଡୋ ଗାମୁ କଡ଼ାକୁଡ଼ିକ ଅଣ୍ଡୋ ମାନୱା ହନ୍‌କ ସୁକୁ ଜାଇକ ୟୀଶୁ ପୁରେ ଦହଲେନ୍ କୁଡ଼ିକଇଙ୍ଗ୍ ଦହକେଦ୍‌କଆ। ହାଗାଣ୍ଡ ମିଶିକ, ନିନ୍ତାଃରେ ଜ ଦୋଟୁ ଶବ୍ଦପେ ଆୟୁମେତାନା, ଏନାରେୟାଃ ଶବ୍ଦ ବିଷୟରେ ଆର୍ଥଇଙ୍ଗ୍ କାଜିୟେପେତାନା। ନିନ୍ତାଃରେ ଜ ଆବୁ ମାନକବୁ ପଢ଼ାଅ ନାମ୍‌କେଡା ଅଲାକାନା ଚି ଦକେଦ୍‌କଆ। ଆଣ୍ଡଃ ଦହଲେନ୍, ଦହଲେନ୍ ମତଲବ ଇଦିଲେନ୍, ଆଣ୍ଡଃ କୁଡ଼ିୟଇଙ୍ଗ୍ ଦକେଦ୍‌କଆ, ମାନେ ନେକଇଙ୍ଗ୍ ହାତାଅକେଦ୍‌କଆଇଙ୍ଗ୍ ଇଦ୍‌କେଦ୍‌କଆ। ଏନାରେୟାଃ ମତଲବ ଦ ନେଆଁ ତାନା। ଆଣ୍ଡଃ ନେନ୍ ୱାକ୍ୟରେ ଆବୁ ହକଆଃ ହରାତେଦ ଗଲତ ଆୟୁମଃଆ, ମେନ୍‌ଦ ନେଆଁ ମୁଣ୍ଡେ ବାସା ତାନା। ହାଗା ଆଣ୍ଡଃ ମିଶିକ, ଏନା ମେନ୍ତେ ଆପେମାନକ ଏଟ୍‌କା ଆଲାପେ ଚିର୍ଗେଲେ। ଦୁଷ୍ଟ ହ ନେଆଁକରେ ରାଁସାଏ ନାମ୍‌ତାନା। ହାଁ, ସୁକୁ ରାସିକେତେଇଙ୍ଗ୍ ଆଟ୍‌କାର୍‌ମେୟା। ସୁକୁ ନାମ୍ ଜମ୍ ମେ ମେନ୍ତେ ମନ୍‌ତାଇନ୍‌ରେଇଙ୍ଗ୍ କାଜିକେଦା। ମନ୍‌ରେ ଆବୁମାନକ ଚିନାଃବୁ କାଜିଇତ୍‌ନେ? ଆଇଙ୍ଗ୍‌ତାଃରେ ନିମିନ୍ ପଏସା ଟାକା ମେନାଃ, ସୁକୁ ରାସିକେତେଇଙ୍ଗ୍ ଟାଇୟଃଆ। ନେଆଁବୁ ଆଟ୍‌କାରେତାନା। ମେନ୍‌ଦ ନେଲେମେ ଏନାଅ ସାମାଗିୟା। ନେଆଁକ ସାବିନ୍ ବେକାର୍ ଗିୟା, ବେୟାର୍‌ତେଗିୟା, ଆପେ ଉଡ଼ୁଃ ଲେତେ ଚିର୍ଗେଲେପେ। ରୁପେ ଆଣ୍ଡଃ ସାମାଣମ୍, ସୋନା, ଚାନ୍ଦି, ରୁପେ ଆଣ୍ଡଃ ଯା ଚିମିୟାଙ୍ଗ୍ ମେନାଃ ରେୟ, ରାଜାକଆଃ ଆଣ୍ଡଃ ଏଟାଃ ଦିଶୁମ୍‌ରେନ୍‌କଆଃ, ରାଜାକଆଃ ଆଣ୍ଡଃ ଏଟାଃ ଦିଶୁମ୍‌ରେନ୍‌କଆଃ ନୁତୁମେନ୍ କୁର୍ଜିଇଙ୍ଗ୍ ହୁଣ୍ଡିକେଦା, ଧନ୍ ସମ୍ପତ୍ତିଇଙ୍ଗ୍ ହୁଣ୍ଡିକେଦା, ଆଣ୍ଡଃ ଦୁରେଙ୍ଗ୍‌ତେନ୍, ସୁସୁମ୍, ଦୁରେଙ୍ଗ୍‌ତେନ୍, ଗାମୁତେନ୍, କଡ଼ା କୁଡ଼ିକ, ଆଣ୍ଡଃ ମାନୱା ହନ୍‌କ, ସୁକୁ ଜାଇକ, ଇସୁପୁରେ ଦହଲେନ୍ କୁଡ଼ିକଇଙ୍ଗ୍ ଦକେଦ୍‌କଆ। ମାନେ, ନେଲେନାକାନ୍ ଧନ୍ ସମ୍ପତ୍ତିକ ଆଣ୍ଡଃ କଡ଼ା କୁଡ଼ିକଇଙ୍ଗ୍ ରିକେକେଦ୍‌କଆ। ଚିମିନ୍ ଦୁକୁରିୟାଃ କାଜି। ଇତୁନିଃ ନେଆଁଏ କାଜିଇତ୍‌ନେ, ଚି ନେଆଁକ ସାମାଗିୟା। ଆଣ୍ଡଃ ଦୁଷ୍ଟ ହକ ନେନାକରେ ସୁକୁ ରାଁସାକ ନାମ୍‌ତାନା। ହାଗା ଆଣ୍ଡଃ ମିଶିକ, ନେ ବାଚାନ୍‌କରେଗେ ପରମେଶ୍ୱର୍ ଆପେ ସେୟାଁ ବୁଦ୍ଧି ଏମାପେକା, ଆଣ୍ଡଃ ବୁଗିଲିକା ପରମେଶ୍ୱର୍‌ରେ ବିଶ୍ୱାସ୍‌କେତେ ଆପେମାନକ ମସିହୀ ଜୀବନ୍ ବିତାଅ ଲାଗିଦ୍ ତୟାରେନ୍‌ପେ। ହାଗା ଆଣ୍ଡଃ ମିଶିକ, ତିସିଙ୍ଗ୍ ଅକନ୍ ବାଚାନ୍‌କ ଧରମ୍ ପୁଥିତେ ଆବୁମାନକବୁ ଆୟୁମ୍‌କେଦା, ହାଗା ଆଣ୍ଡଃ ମିଶିକ, ନେ ଦିଶୁମେତେ ଆପେମାନକ ଅଲ୍‌ପେ। ଆଣ୍ଡଃ ଏନ୍ ଜିଦ୍‌ତେନ୍ ସାରି ପରମେଶ୍ୱର୍‌କେ ସେବା ସୁସରିପେ। କାରେଦ ଆପେମାନକ ନେ ଦିଶୁମ୍‌ରେୟାଃ ରାଁସା ବାଁସା ଆପେମାନକ ଇଦି ଡୁବୁଇପେୟା ସେଙ୍ଗେଲ୍ ପୁକୁରି ନରକ୍‌ରେ। ଏନ୍ତାଃ ମିଶେପେ ସେନଃଏନ୍‌ରେଦ ଆଣ୍ଡଃ ଅଲ୍‌ତେୟାଃ ମୁସ୍କିଲ୍ ଗିୟା, ଯାଏ କା ଅଲ୍ ଦାଇପେୟା। ହାଗା ଆଣ୍ଡଃ ମିଶିକ, ସିରିଫ୍ ପ୍ରାଭୁ ୟୀଶୁ ମସିରେଗେ ତିସିଙ୍ଗ୍ ଆବୁ ନେ ଦିଶୁମ୍‌ରେ ଜିଦ୍ ମେନାଃ ବୁଇତେଗେ ପ୍ରାଭୁ ୟୀଶୁ ମସିରେ ବିଶ୍ୱାସ୍‌କେତେ ଆଏ ହାର୍ ଦୁନିଃ ହାତାଅକିଏତେ ଆବୁମାନକ ସିର୍ମା ଦିଶୁମ୍ ସୁକୁ ରାଁସା ଜରଙ୍ଗଃଗେ ତାଇୟଃଆ, ଏନା ଆବୁଏଅଆ। ହାଗା ଆଣ୍ଡଃ ମିଶିକ, ଯଦି ଆବୁମାନକ ନେନ୍ତାଃରେଗେ ସୁକୁ ରାଁସାବୁ ନାମ୍ ସେକାକେଦା, ଏନ୍‌ରେଦ ଏଟାଃ ଦିଶୁମ୍‌ରେ ଆବୁଏ ଜାନ୍ ହାନାଟିଙ୍ଗ୍ ଅଧିକାର୍ ବାନଃଆ। ନେନ୍ ଦିଶୁମ୍ ସାଂସାରିକ୍‌ତେ ରେୟାଃ ହମ ଲେକା ସେସେନ୍ ପରମେଶ୍ୱର୍‌ରେ ଜାନ୍ ଜାଗା ବାନଃଆ। ଏନା ମେନ୍ତେ ମାର୍ ହାଗା ଆଣ୍ଡଃ ମିଶିକ, ଆଲିଙ୍ଗ୍‌ୟେଁ ନେ ଧରମ୍ ପୁଥିରେୟାଃ ସନ୍ଦେଶ୍‌କ ଆପେମାନକତାଃ ବେଟା ତେବାଃକାନା। ଉଡ଼ୁଃ ଲେପେ, ବିଚାର୍ ଲେପେ, ଅକନ୍ ହରାମ୍ ଅତଙ୍ଗ୍‌ତାନା, ହାଗା ଆଣ୍ଡଃ ମିଶିକ। ମାର୍ ନିମିୟେଙ୍ଗ୍ କାଜିକେତେ ଆଇଙ୍ଗ୍ ସନ୍ଦେଶ୍‌କେଇଙ୍ଗ୍ ଟୁଣ୍ଡୁଇତେନେ, ପରମେଶ୍ୱର୍ ଆପେମାନକ ସବେନେ ଆଶିଷ୍‌ପେକା। ସବେନ୍‌କ ଆଣ୍ଡଃ ମିଶେ ପ୍ରାଭୁ ଯୀଶୁ ନୁତୁମ୍‌ତେ ଇବିଲ୍ ସିବିଲ୍ ଜୋହାର୍।